ସଂଖ୍ୟା ଦେଖିକରି 1 ସେକେଣ୍ଡରେ କହିଦଉନ୍, ଇ ସଂଖ୍ୟା ମାନକର ବର୍ଗ କାଣା ହେବା ଯେ। ଇଟା 225 ହେବା, ଇଟା 1225 ହେବା, ଇଟା 5625 ହେବା, ଇଟା 9025 ହେବା। ତ ଇହାଦେ ଆମେ ଦେଖମା ଯେ ଆମେ କେନ୍ତା କରି ବାହାର କରି ପାରୁଥିନା ଏତେ ଜଲ୍ଦି। 15ର ବର୍ଗ ଅଛେ, ତ ଏନେ 15 ଇଣ୍ଟୁ 15। ଆମକେ ଇଟା କରବାର ଦରକାର ନାଇନ, କିନ୍ତୁ ଆପଣମାନକେ ଶିଖାବାର ଲାଗି ଇଟା କରୁଛେଁ। 5 ପଞ୍ଚା 25 ହେସି, ତ 25 ଏନ୍ତା ପଛଆଡ଼ୁ ଲେଖବେ ଇ ସାଇଡରୁ। ଆରୁ ଇ ଏକ ସଂଖ୍ୟା, ଇ ଯେନ୍ ସଂଖ୍ୟା ବି ଇନେ ଥିବା, ଇ ସଂଖ୍ୟାର ତାର ପରବର୍ତ୍ତୀ ସଂଖ୍ୟା ସାଙ୍ଗେ ଗୁଣନ କରବେ। ବୋଇଲେ 1ର ପରବର୍ତ୍ତୀ ହଉଛେ 2, 1 ଦୁଣେ 2, ଇନେ ଲେଖିଦେବେ, ଇଟା ହେଇଯିବା ଆମର ଆନ୍ସର। ହେନ୍ତା 65ର ବର୍ଗ ମାଗିଛେ ଆପଣମାନକେ, ତ ହେନ୍ତା କରବେ, 65 ଗୁଣନ 65। ତ ଇଟା ବି ହେନ୍ତା 5 ଗୁଣନ 5, 25, ଇଆଡ଼ୁ ଲେଖବେ। ଆରୁ 6ର ପରବର୍ତ୍ତୀ ସଂଖ୍ୟା ହଉଛେ 7, 6 ସତା 42 ହେବା। ଇଟା ହେଇଯିବା ଆପଣଙ୍କର ଆନ୍ସର। ତ ଆପଣମାନେ ଇ 115ର ସ୍କୋୟାର କମେଣ୍ଟରେ କହେବେ କାଣା ଉତ୍ତର ହେବା ଯେ।